ມີຄົນຖາມປູນານວ່າ ປູນານ ນ້ອຍໜານທະຫານເກົ່າເນ່ຍ ເຂົາວ່າເຈື່ອບໍ່ໄດ້ແຕ່ກາວ່າ. ປູນານກໍເລີຍ ເອີເນາະ ນີ້ພໍ່ປູນານນີ້ເນາະ ປູນານນີ້ນ້ອຍໜານທະຫານເກົ່າເນາະ ບວດຕັ້ງແຕ່ເປັນພັນນ້ອຍລະເນາະ ໄປທະຫານກໍສະໝັກໄປນະ ຮ້ອງຂໍໄປ ຂຶ້ນຊາຍດົງຊາຍແດນ ບັດທະຫານພາສິກໝົດ. ຕອນທີ່ຈະໄປທະຫານນະ ພໍ່ອຸ້ຍນະ ຫຼືວ່າປູ່ຂອງປູນານເນຍ ບອກປູນານວ່າ ໄປເປັນທະຫານນະ ຄືມັນພົດເນີ ບໍ່ດີໜີເນີ ອາຍເພິ່ນ ເພິ່ນວ່າ ເອ ດຽວຈະອາຍເພິ່ນ ເພາະວ່າເພິ່ນໄດ້ຍິນມາ ປູ່ເພິ່ນໄດ້ຍິນມາວ່າ ເອົາ ປູນານນະ ມັນບໍ່ຈະເຄີຍລົງທົ່ງລົງໄຮ່ສັກຢ່າງຫຼໍ ເລັບຕີນເລັບມືນະ ມາເທື່ອບໍ່ເຄີຍເປັນນຳຫາກ ໄປສະໝັກເປັນທະຫານ ມັນຈະໄປພົດວ່າ ຂຶ້ນຊາຍແດນຄັບ 2 ປີນະຄັບ. ແລ້ວທຳໄມວ່າເຈື່ອບໍ່ໄດ້ອະ? ເພາະວ່ານ້ອຍໜານນະ ການເຂົາໄປບວດກໍໄປສຶກສາໄປຫຍັງມາ ມັນຈະວ່າໄປບວດນອນໆກິນໆຫັ້ນຫຼໍ ຕື່ນເຊົ້າມາອຸ້ມບາດ ເອີ ເຊົ້າມາກໍມີເຈົ້າບ້ານສັດທາມາ ຮືກິນ ເອ ມັນບໍ່ໃຈ້. ໄອ້ຄົນທີ່ວ່ານັ້ນເນາະ ມັນບໍ່ໄປໃຫນ ມັນບໍ່ສຶກສາ ມັນຫຍັງນະກະ ມັນຕອບບໍ່ໄດ້ ເພິ່ນຖາມຫຍັງກໍບໍ່ຮູ້ ບໍ່ຫານບໍ່ໄດ້ ບໍ່ຮູ້ ກໍຕົວເກົ່າບໍ່ໄປໃຫນ ຕົວເກົ່າບໍ່ສຶກສາ ໄປແປງຕົວໃສ່ນ້ອຍໃສ່ໜາ ກຳນີ້ເນາະ ບໍ່ດີ ແມ່ນກໍ ໄປຖາມນ້ອຍໜານ ມັນຕອບໄດ້ໝົດນີ້ ບໍ່ຮູ້ບໍ່ສຶກສາມານະ ບໍ່ຮູ້ກັນເນາະ ເອີ ແມ່ນກໍລະ ມັນກົວໃສ່ໜ້າກະ ກົວໃສ່ໜ້າ ກົວໃສ່ໝູ່ ຈິໂຕດໃສ່ນ້ອຍໃສ່ໜານ ເອີ ແມ່ນກໍ ເອີ.